सोहलो हाय गुड मॉर्निंग जय जगन्नाथ सकाल सकाल आज नाल आड़े आसलु आठू देखली गोटे मानने सब प्रकार गच अच्छी नाल पाखे कि गोटे जांबू गछ देखली पूरा एत जांबू तले पड़ी मुंड खराब सरी आसला छोट छोट बिल जांबूर जुल्लू आज बाहरला स्कूल हाई कर दे हाई कर दो सका गोली गप चली तापस बजी जगा बजी हाई कर दे खुड़ी तो खुड़ी आमर अंगनवाड़ी दीदी आम भी खुड़ी हरका पाखे पढ़ी पुणी मो पुओ भी पढ़ला खुड़ी पाखे पढ़ब ना मो पुओ खुड़ी हाँ तो कका सुनील सांगर घर बन एटा तो कम चली सांग तो बाहर ना ड्यूटी कोड़े कोड़ी देवगढ़ एना चल ड्यूटी दु तीन दिन है केत देखा पान चली घर काम चली सीढ़ी जापर को तो सीढ़ी ऊपर को गला एटा सीढ़ी आइला यहाँ बालिया संग घर बार पटे जा तो गाड़ी एटा अच्छी पुराना घर थी सी तो ठिया हो जाए ना मिटू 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 क्या रोसे कर मासी मासी कर आज छतु इसकी साथी पुनी शाग आलू कर दिया कि पुनी शाग कौटू यहाँ सांग तक हाँ यहाँ सांगर घर काम चली के गला ना वायरिंग काम भी एवं कलनि वायरिंग सब कराई यहाँ अच्छी गोटे रूम यहाँ कौ रूम साग कि किचन मास्टर बेडरूम यहाँ अब सब कम चली वायरिंग काम सरीगला काठटा कराई कि लगब धीरे धीरे काम चल यहाँ भी बेडरूम सब है गोटे काठ फाट सब रखीदे यहाँ भ्यूटा पूरा मस्त लगे बेडरूम रू जो यहाँ गोटे बाथरूम गोटे बनाई गैलेरी धीरे धीरे हम यहाँ भी बेडरूम टा गेस्ट रूम कर चली सब काठ जिनस अच्छी यहाँ ठाकुर घरटा एटा चली धीरे धीरे काम पूरा ठाकुर घर पूरा ये पूरा बारिपट देखा यहाँ जो भाई मैंने वायरिंग कर मेन पॉइंट रही सब ये जो ऊपर को जावाई एटा पूरा पूरा सांगर सोनाली सांगर यहाँ करना अच्छे काम चली
ଉପର କାମ ଏଇନା ନାହିଁ ଧୀରେ ଧୀରେ ପାରାପିଟ ଜୋର ହେଲାଠୁ ଏରା ଉପର କାମ ଚାଲୁ ହେବ କେବେ ଆଇପାରିଲେ ହଁ ହଁ ଏଇଟା ତ ପୁରା ବଗିଚାଟା ତାଙ୍କର ପାଖରେ ଆଜି ନର୍ମାଲି ଯାହା ସବୁ ସେଠି ଡୁଡୁକା ଜହ୍ନି କଲରା ଝୁଡୁଙ୍ଗ ଭେଣ୍ଡି ଫେଣ୍ଡି କାକୁଡି ସବୁ ଭେଣ୍ଡି ଏଇଟା କୂଅଟା ଅଛି ଏଠି ଦେଖ ଟିକେ ପଇଡ ଆଡେ ଦେଖ ପଇଡ ଗଛ ଉପରେ ଅଛି ପଇଡ ପୁରା ବଡ଼ ବଡ଼ ପଇଡ ଉଠିପାର ଉପରକୁ ତମେ ନା ଉଠେଇପାରେନି ଛୋଟ ଥିଲା ଆଉ ଟେମ୍ପରାରୀ ପାଇଁ ଏଠି ବାଥରୁମ୍ ଗୋଟେ କରିଦେଇଥିଲେ ଆଉ ଏବେ ତ ଘର କାମ ହେଇଗଲାଠୁ ସେ ଭିତରେ ସବୁ ବନା ହେବ କୂଅଟା ଅଛି ଏପଟେ ଏଇଟା ଏଇନା ଟେମ୍ପରାରୀ ଗୋଟେ ରୋଷେଇ ଘର କରାହେଇଛି ଏଇଟା ଏଇ ଘରଟା ପୁରୁଣା ହଁ ଏଇ ଘରଟା ଭାଙ୍ଗିଲାଠୁ ଯାଇକିନା ସ୍ଫଟିକ ଫଟିକ ହେବ ଏଇଠି ଏଇଟା ପୁରୁଣା ଘରଟା ଏଇଟା ଥିଲା ଏଇଟା ଭାଙ୍ଗିକିନା ଏଇଟା ବସେଇଲେ ଆର ସାଙ୍ଗ ବି ଏପଟେ ତାଙ୍କର ପୁରୁଣା ଘରଟା ଥିଲା ଏଇଟା ଭାଙ୍ଗିକିନା ସେ ଏପଟେ କଲେ ସେଇଟା ବି ତାଙ୍କର ସେ ଭାଙ୍ଗିଲାଠୁ ଇଏ କରିବେ ଆଉ ସେ ଏପଟେ କରିଦେଲେ ଏଇଟା ଏଇଟା ଅଜା ହେରିକା ସବୁ କରିଥିଲେ ପୁରୁଣା ଘର ଆଉ ଚାଲିଛି ନା ଏଇଟା ପୁରା ପଛପଟା ପୁରା ସବୁ ଗଛରେ ଦେଇଯାଅ ଚୁଟି କାଟି ଦେଇକି ପଳେଇ ଆଇଲି ସାଙ୍ଗ ସାଙ୍ଗରେ ଯାଇଥିଲୁ କରଲଗା ଚୁଟି କାଟିଦେଲୁ ଆଉ ପଳେଇ ଆଇଲୁ ତିଆ ଚୁଟି କାଟିଥିଲି ଚୁଟିଆ ପତଳା କରିଦେଲେ ଭାଇ ଆଉ ଏବେ ଯାଉଛି ଗାଧୋଇଦେବି ଆଉ ସକାଳୁ ତ ଖାଇକି ଯାଇଥିଲି ନିଜେ କରିଥିଲି ଛତୁ ଆଉ ଶାଗ ଆଉ ଏନା ସେଇଠୁ ଖାଇଦେବା ଆଉ ତାପରେ ପୁଣି ଦେଖା ହେବ ସନ୍ଧ୍ୟାକୁ ଏବେ ଉଠିଲି ସନ୍ଧ୍ୟାକୁ ମାନେ ଏତେ ପୁରା ବର୍ଷା ପୁରା ଉଠେଇଛି ପୁରା ସବୁଆଡ଼େ ପୁରା କଳା ବିମଳ ମୁଁ କହିଲି ସକାଳ ପାଇଗଲା କି ଆଉ ନିଦରେ ଟିକେ ଥିଲି ତ ପୁରା ବହୁତ ଜୋରରେ ବର୍ଷା ଆଉ ବର୍ତ୍ତମାନ ଟାଇମ୍ ହେଇଛି କେତେଟା ଭାଉଜ 4ଟା ବର୍ତ୍ତମାନ ଟାଇମ୍ ହେଇଛି 4ଟା କିନ୍ତୁ ପ୍ରବଳ ପୁରା ବର୍ଷା ଏଇନା ଛକକୁ ଟିକେ ଯିବା ପାଇଁ ବାହାରିଥିଲି ତ ଯାଇପାରିନି ଆଉ ଦେଖନ୍ତୁ ବର୍ଷା ଟାଇମ୍ 4ଟା କିନ୍ତୁ ପାଗଟା ହେଇଛି ଯେମିତି ସକାଳ ପାଇଲା ବେଳେ ଆଉ ଏଇଭଳିଆ ପାଗରେ ଏମାନେ ଇପି ଖାଇବା ପାଇଁ ଛୁଆମାନେ ପୁରା ଇଏ କାନା କଲା ଇପି ଖାଇବା ପାଇଁ ତ ପୁରା ଲେହାରେ ଆଉ এই ସାଙ୍ଗେ ସାଙ୍ଗେ ମା ଭିଡ଼ିଓ ବର୍ଷା ହେଇଗଲା ଭରା ଆଉ